โอซูโอคลิกัวเดอาลุงแม่มิงลาบาชิทีนี้บาริเชซาจาเลนามัวปีเยวยาตาลปอฮีเยเมียนติงปีดายเนี่ยทมิซาปะมาဖြစ်ပါတယ်လို့ဒါကြောင့်မလို့အရင်ဆုံးစားဖို့ပြင်ဦးမယ်နော်ဟဲ့ဒါကညုပလိုပေါ့နော်ရေးစီးပြီးတော့အနုလေးတွေကိုရွေးထားတယ်ဒီကညုပလိုတွေကိုတပြားရိုက်ပြီးတော့ချက်သားနဲ့တလပေါ်ဟင်းချက်มาဖြစ်ပါတယ်ချက်သားထည့်မယ်ဟဲ့ပြီးရင်တော့ခုနကတပြားရိုက်ထားတဲ့ကညုပေါ့နော်အဲ့ဒါတွေကိုထည့်မယ်ပြီးရင်ချက်သူနီလီထားတာကိုထည့်မယ်စနွင်းထည့်မယ်အသားမုတ်ထည့်မယ်ဟဲ့ပြီးရင်ငွေပြားရေးထည့်မယ်စီထက်မယ်ဟဲ့ပြီးရင်အကုန်လုံးတမအောင်လုပ်မယ်တတကွာဝဲနာရီနဲ့မော်ရေတဲဝေကပြချူအဝဝမီတကွာနဲ့ဟဲ့ပြီးရင်ခုနလုံထားတဲ့ကိုတင်မယ်ပေါ့နော်အရင်ဆုံးလုံချက်တဲ့သဘောပေါ့နော်ကျက်သားအရေခန့်တဲ့အထိနာမှုတော့အဲ့ဒီလိုတိုင်းလုံချက်မယ်ပေါ့နော်แกญุเล่นนูပြီးတော့จัตตาไอ้อ่ะแลค้ําပြီးဆိုရင်တော့น้ําหมูတို့ยีแท่มั้ยปะเนาะเอยีนูอ่ะสุบิဆိုရင်တော့ဆန်လုံးမုတ်ထက်လို့ရပါပြီမဆလမောရင်ညပပဲဆူတဲ့အချိန်မှာထည့်ရတာပေါ့နော်မဟုတ်ရင်အခဲလေးတွေဖြစ်မှာဆိုလိုပါဟဲ့ပြီးရင်တော့ခုနထည့်ထားတဲ့ဆလမောကြောက်အောင်လို့ခဏအုပ်ထားမယ်နော်ဆလမိုလေးချပ်ပြီပေါ့နော်နာမှုအရသာမြည်ကြည့်အောင်မယ်။ဟဲ့သူရတာရှယ်ပဲအဲ့ဆိုနာမှုဒီဆလဟင်းချိုချလိုက်အောင်မယ်နော်။ဟဲ့ဒါကရင်ရိုးရတလပေါ်ဟင်းပေါ့နော်။တလပေါ်ဟင်းကဂျင်ခါဘူးနဲ့ဆိုပူစားလို့ကောင်းတယ်ပေါ့နော်။ဒါပေမဲ့နာမှုတို့ဘက်မှာဂျင်ခါဘူးကမရှိဘူးပေါ့နော်။ရှားတယ်ဒါကြောင့်မလို့ကညွတ်နဲ့ပဲနာမှုတို့ဒီတလပေါ်ဟင်းကိုချက်တယ်လို့အရင်လဲစားလို့ကောင်းတယ်လို့ဟဲ့ပြီးတော့ငပိထောင်းလုပ်မယ်နော်ဟဲ့မိအေးအေးလေးနဲ့အရင်ဆုံးမြင်ငပိကင်မယ်ပေါ့နော်ဟဲ့မြင်ငပိလဲကြက်ပြီးဆိုရင်တော့နာမလုံးမျိုးဒီစင်းကင်မယ်နော်ဟဲ့မြို့ဒီစင်းကလဲကြက်ပြီးဆိုတော့ငါပြထောင်းလောက်တော့မယ်နော်အရင်ဆုံးငရုတ်တီးထည့်မယ်အဲ့ပြီးခုနကင်ထားတဲ့မြေငပိနဲ့ကျက်သွန်ဖြူထည့်ပြီးတော့ထောင်းမယ်ဟဲ့ပြီးတော့မြန်သည့်စိမ့်တွေကိုရေးဆေးပြီးတော့ချမ်းပြီးတော့ထည့်မယ်ပေါ့နော်ဟင်းချုံမောနဲ့ထည့်မယ်ပြီးရင်စားနဲ့ထည့်ပြီးတော့ထောင်းမယ်ပေါ့နော်
แค่คุยเนาะมวยปีดอกยังก็ซาชินเสียกันเนี่ยไม่ยังดิ้งปีท้องยาวอยู่บ่เนาะน้ำมูลเล่ไปซาปีสุดรอดทุ่มซาพูปีเนาะไหมเนาะเฮ้ยจ้าคุณน้ำมูลท้องทารีไม่ยังดิ้งปีท้องเย่เฮ้ยจ้ารอจ้าลับบ่เฮ้ยเฮ้ยจ้าคู่ปีเนี่ยขวัดีตัวเสียไปปะเร่เฮ้ยอาสุนน้ำมูลซาเราไหมเนาะเฮ้ยคุณน้ำมูลเล่เสียปีปีซาพูเล่เสียเนี่ยปีสุดรอดน้ำมูลซาเราไหมเนาะยินซงน้ำมูลดีไม่ยันที่งั้นปีทางอุซามินนะซิมบ์โอเคเลยเฮ้คุณก็ปีดาวเนทมินเนท่าเราน้ำมูลยินจุ้มินนะซาจับเอาเฉยน้ำมูลซาบินนะเมียนดิ้งปีดาวเด็กสาวก้าวในสาวผู้ใดตื่นตีเด็กส่วนใหญ่จังข้าวผู้ในเชียร์บนนั้นทำให้จังข้าวผู้ไม่ชีวิตตู้สามะมันก็ยุติแท้เชียร์ในสาวลูกก้าวเนี่ยซาบังเอชิน้ำมูโรก็ยังอยู่อย่างเห็นบ่เนาะคุณโรยังปูได้เฉยมากดีลมโยไอ้เต้าเห็นดีดีลดาลบ่เห็นดีแน่สุดซาลุทำไม่เหม็นเนทีกันยุกันเลยโอ้ดูลารู้อายุสิด้วยจ้อชินได้ยังกังเล่เด็กเนี่ยติวทัวร์อะไรยังปูเลยนะน้ำหมอนคุณซ่าท่ามาน้ำหมอนที่จะขาดองค์ปีดังอยู่ที่แน่แน่ไปซ่าเลยนะอ
น้ำมูซาลูปีบาบียาดิโอตุกอายันปูราเลยทำไมเอ็มยังให้เต็มซานายอะไรจะมาลอยาดิโอตุกอายันปูโลกยุ่ยใส่จับนะน้ำมีวิดีโอเลโก้ซ้อนที่จีบจ้าลอยอัลลังโกเจสต์มาเลยใช่ไหมน้องจ่ายเลยวิดีโอเลยแท้เต็มไปหมดเลยเนาะให้ข้าจ่ายเลยซ้อมยอบีโออาปิจับเอาใช่ไหมตา